རྒྱུག། Run. ང་གིས་རྒྱུག་ཚུགས། I can run. མཆོང། Jump. ང་གིས་མཆོང་ཚུགས། I can jump. ཞབས་ཁྲ་རྐྱབ། Dance. ང་གིས་ཞབས་ཁྲ་རྐྱབ་ཚུགས། I can dance. ཞབས་ཁྲ་འཐེན། Sing. ང་གིས་ཞབས་ཁྲ་འཐེན་ཚུགས། I can sing. རྩལ་རྐྱབ། Swim. ང་གིས་རྩལ་རྐྱབ་ཚུགས། I can swim. ལྷབ། Read. ང་གིས་ལྷབ་ཚུགས། I can read. འབྲི། Write. ང་གིས་འབྲི་ཚུགས། I can write. རྩེདམོ་རྩེ། Play. ང་གིས་རྩེདམོ་རྩེ་ཚུགས། I can play. ལམ་འགྱོ། Walk. ང་གིས་ལམ་འགྱོ་ཚུགས། I can walk. ཉལ། Sleep. ང་གིས་ཉལ་ཚུགས། I can sleep. བཞེས་སྒོ་འབད། Cook. ང་གིས་བཞེས་སྒོ་འབད་ཚུགས། I can cook. རི་མོ་འབྲི། Draw. ང་གིས་རི་མོ་འབྲི་ཚུགས། I can draw. ཕྱགམ་ཕྱག། Sweep. ང་གིས་ཕྱགམ་ཕྱག་ཚུགས། I can sweep. དགའ་འཛུམ་སྟོན། Smile. ང་གིས་དགའ་འཛུམ་སྟོན་ཚུགས། I can smile. ངུ། Cry. ང་གིས་ངུ་ཚུགས། I can cry. འགྲོ་འགྲུལ་འབད། Travel. ང་གིས་འགྲོ་འགྲུལ་འབད་ཚུགས། I can travel. སླབ། Talk. ང་གིས་ཁ་སླབ་ཚུགས། I can talk. དགའ། Laugh. ང་གིས་དགའ་ཚུགས། I can laugh. ཚོན་བཏང་། Paint. ང་གིས་ཚོན་བཏང་ཚུགས། I can paint. སྣུམ་འཁོར་བཏང་། Drive. ང་གིས་སྣུམ་འཁོར་བཏང་ཚུགས། I can drive. འཛེག། Climb. ང་གིས་འཛེག་ཚུགས། I can climb. ཉན། Listen. ང་གིས་ཉན་ཚུགས། I can listen. ལྟ། Watch. ང་གིས་ལྟ་ཚུགས། I can watch. སློབ་སྟོན། Teach. ང་གིས་སློབ་སྟོན་འབད་ཚུགས། I can teach. ཆ་རོགས་འབད། Help. ང་གིས་ཆ་རོགས་འབད་ཚུགས། I can help. བཟོ། Build. ང་གིས་བཟོ་ཚུགས། I can build. བཅོ་ཁ་རྐྱབ། Fix. ང་གིས་བཅོ་ཁ་རྐྱབ་ཚུགས། I can fix. སྐད་རྐྱབ། Shout. ང་གིས་སྐད་རྐྱབ་ཚུགས། I can shout. འཁྱུ། Wash. ང་གིས་ཐ་ལི་འཁྱུ་ཚུགས། I can wash plate. བསྐོལ། Boil. ང་གིས་ཆུ་བསྐོལ་ཚུགས། I can boil water. ཕྱེ། Open. ང་གིས་སྒོ་ཕྱེ་ཚུགས། I can open the door.